ହେଲି ଯଦି ଏଇ ଗାଁରେ କୌଣସି ଝିଅ କି ବୋହୂ ହେଇଥାନ୍ତେ ପିଢି ଦେଇଥାନ୍ତେ କାନ୍ଦରେ କାନ୍ଦରେ ପ୍ରାୟ ଖାଇତା ଆଉ ପୁଣି କିରା ଆରେ କଳାର ହଉଛି ଗୁର ଓ ଗୁଡ଼ ଦୟାରା ଧଳାର ଗୁଆ କ୍ଷୀର ଓ ଗୁଡ଼ ଓହୋ ଏ କହିବନି ହେଲା ହଁ ମୁଇଁ ଗୁଡ଼ କିହ ବୋଲି Sorry lah. କିରା ଆରେ କଳାର ହଉଛି ଗୁର ଓ ଗୁଡ଼ ଦୟାରା ଧଳାର ଗୁଆ କ୍ଷୀର ଓ ଗୁଡ଼ ଓହୋ ଏ କହିବନି ଗୁଆ କ୍ଷୀର ଗୁଆ ଘିଅ ଓହୋ ହେଲା ହଁ ହଁ ଦୁର୍ଗୁଟ ଖାଇବ ଦୁର୍ଗମ କାମ କରିବି ଦୁର୍ଗୁଟ ଖାଇବ ହଁ ହେଲା ଶୁଣ ହଁ ଇଏ ହେଲା ଶିବଙ୍କର ଟାଙ୍ଗିଆ ଏ ଭଗବାନ ତମେ ଏନ୍ତା ଏନ୍ତା ଟାଙ୍ଗିଆରେ କାମ କର ସେ କହି हो हैं साला गुड़े कांग ने देजी तुम्हार मालिक दे था गुड़े कांग देसी हो है तेरी का काम कर सा भीमा मेरा लोग के एंता टांगे बेसा ए भीमो ओए एरा कोन बोली भाबिलो एरा पुथार में कुराडी ढाबुतले या को बाजे कुराणी नो त टांगिया आहा शिवଙ୍କର ଟାଙ୍ଗିଆ ନୂଆ ପାଜଣି କରା ହେଇଛି ତାକୁ ଘଷି ଦେଲ घसी देबा अरे कोड़े पत्थरटा ଆରେ ସେ ଡୁଙ୍ଗର ମୁଣ୍ଡା ଯୋ ଡାଲୁଆ ଚାଷ ହଉଛି ନା हां ସେଠୁ ଝରଣା ଖସୁଛି ବର୍ତ୍ତମାନ ସେ କଦଳୀ ମୂଳରେ ପଥର ओहो पानी लिए दे नले ହଁ ए साओ ଓଏ कोदली मुळे पत्थरटा तो ହଁ ହଁ अरे घसी देबी ଘଷି ଦେବ ओहो हो ଭଲ ଭାବରେ ଏରି ପଡିଥିବ ଦେଖିଥିବ ସାଲନି ପଡବ ये भगवान अबे साओ ଓଏ इन कंदा में पत्थर डालती से पड़ी गली बाबा राम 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 କିରେ ସେଠୁ ପାଣି ଆସିକିରି ପାଣି ବୁଡିକିରି ତା ଉପରେ ଚଢି ଚଢି ନିଳି ओ नीली ना ढीला है जी ହଁ वर्तमान ताको देबे ହଁ Sorry lah. तार बाप पत्थर आउ पड़बो पड़बो आ पड़ी थलना पड़बो रगड़ी देबी चक्का चक कर दे ए साओ ଓଏ ए साओ ଆରେ କଣ ହେଲା ए डबरी नाले भुजड़ी नाले କଣ ହେଲା ए हेडालो ना ए डालो की टाणू जिला भगवान एला उठा लो ଆରେ କଣ ତୋର ଅସୁବିଧା एबे साउगी ଆଉ କିଏ ବୋଲି ଭାବିଲୁ एबे मुई जानले बोली मो माई पासिरी गुडरा खसुजी जे ने एटा नाइले एटा बोली ଏ ଶିବଙ୍କର ଧାମ ଯାତ୍ରା ଲେଡିଜ ଲୋକ ବ୍ରତ କରି ଆସନ୍ତି ब्रत के से काले आइज बताखी ହଁ हेई लागी मैं बोली मत एटा सुकना गुजी एटा सुकना गुजी बोल ସେଇଟା ଭାବିଲୁ ହଁ। ଆରେ ତାହା ନୁହେଁ ବର୍ତ୍ତମାନ ମୁଁ ତୋର ସାହୁ ओ भूले गेला हां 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 ହେଲେ ବର୍ତ୍ତମାନ ଟାଙ୍ଗିଆର ଦାଢ ହେଲା ନା ନାଇଁ ଦେଖିଦିଅ ଟିକେ तू छाड़ा बे କୁଆଡେ ବେ भाई ଓଏ तू बाई जुगने ଆରେ ମୁଁ ବାହାଘର ହେଲି କି ନାହିଁ नहीं को तो बाई जुग नहीं जे ତ ତ ଜମତି ନବାର କଣ नहीं तू बाई जुग नहीं को ଆରେ କଣ ଭେଳିଆ ଦେଖାଯାଉଛି ए नहीं तो होना बुझी ନା ବାହାଘର ହେଇନି नहीं ନା हेती नहीं आज्ञा देखो याक हाथड़ा सल होगी भीम हेली जदे एई गाँव कौनसी झियो की बहु होइथान्ते पीढ़ी देइथान्ते कांदरे प्राय खाइता आ भूल नहीं करबो ନା हां ମୁଁ ଭୁଲ ତୋର ଭୁଲ हां ଦୋଷ हां ବର୍ତ୍ତମାନ ସାବଧାନ समाधान ହ୍ୟାଣ୍ଡସାକ୍ ହେଇ ଗଲା ଭୁଲ नहीं करबो हां हां ତୁ ସକର ମୁରି नहीं